ܐܝܬ ܐܘܚܕ كافتيريا ܓܘ ܐܪܒܝܠ؟ ܣܘܪܝܐ ܕܝܕܢ ܡܪܐ. ܗܐ، ܣܘܪܝܐ ܕܝܕܢ. ܩܪܐ ܒܣ ܚܙܝ ديكور، ܚܙܝ ديكور ܟܫܚܐ. ܪܒܐ ܟܫܚܐ ܝܠܗ. ܙܘܕܐ ܝܠܗ، ܙܘܕܐ ܥܙܝܙܝ. ܙܘܕܐ، ܙܘܕܐ. 2 ܣܥܬ ܕܝܘܚ ܛܠܝܒܐ ܥܨܝܪ ܟܠܐ. ܠܐ ܫܝ، ܠܐ، ܠܐ. ܚܙܝ، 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 ܚܙܝ. ܚܙܝ ܪܢܓܐ ܕܝܗ ܬܡܪܬ ܡܝܬ ܓܠܝܐ ܝܠܗ. ܠܐ، ܠܐ، ܪܒܐ ܟܫܚܐ. ܒܣܝܡܐ. ܫܪܛ ܛܥܡܐ. ܕܫܬܝ، ܫܬܝ. ܠܐ، ܠܐ، ܪܒܐ ܒܣܝܡܬܐ ܝܠܗ. ܠܐ، ܡܐ ܠܘܟ ܚܝܐ، ܙܘܕܐ ܝܠܗ، ܙܘܕܐ، ܒܒܐ. ܕܐ ܒܣ ܐܢܫܐ. ܬܡܐ ܕܝܕܘܟ ܒܒܘܟ. ܐܓܝ ܟܘܕ اختيار ܚܒܪܢ ܝܠܗ، ܚܩܪ ܚܒܐ. ܕܢ ܦܚܠܬܐ ܩܡ ܢܙܠ. ܠܐ ܟܐ. ܒܝܬ ܐܝܩܪܐ. ܒܝܬ ܐܝܩܪܐ ܡܘܕܝ؟ ܕܐ ܡܘܪܓܬ ܡܐ ܒܝܬ ܐܝܩܪܐ، ܒܝܬ ܐܝܩܪܐ ܚܝܐ. درس لغوي ܝܠܗ على أساس. ܐܝ ܡܐܟܠܐ ܡܘܬܝܐ ܠܗ ܚܛܪ ܐܠܗܐ. ܒܢܘ. والله. ܐܠܘ. ܗܐ، ܒܢܘ. ܐܘ، ܓܘ ܟܟܡܐ، ܓܘ ܟܟܡܐ. ܕܘܪܐ ܓܘ ܦܬܝ. ܕܘܪܐ ܓܘ ܦܬܝ. ܓܘ ܦܬܝ ܕܘܪܐ ܠܗ، ܓܘ ܦܬܝ ܕܐܘ ܡܚܒܪ ܠܗ، ܝܐ ܐܚ. ܩܠܒܢܐ ܕܠܐ ܚܙܝ. ܩܡ ܫܕܪܗ ܐܠܘܟ، ܩܡ ܫܕܪܗ ܐܠܘܟ ܫܛܪܘܢܐ، ܐܣܟ ܩܡ ܫܕܪܗ ܐܠܘܟ. ܡܘܒܝܠܘܟ ܡܚܝܐ. ܓܢܝܦܪ ܪܘܐ، ܟܝܡ ܟܪܕܫܝܢ، ܐܢܓܠܝܢܐ ܓܘܠܝ. ܒܓܡ ܡܚܒܪܐ. ܕܡܚܒܪܐ، ܡܚܒܪܐ، ܒܠܟܐ ܬܫܘܪܐ ܡܢܗ. ܫܘܩ، ܫܘܩ، ܒܓܡ ܡܚܒܪܐ. ܕܡܚܒܪ ܒܠܟܐ ܫܘܪܐ ضروري ܝܠܗ. ܐܠܘ. ܐܠܘ، ܐܠܘ، ܒܫܝܢܐ ܕܐܟܝ. ܒܪ ܨܦܝܝ، ܟܠ ܕܐܟܝ ܬܡܘܬ ܘܗܕܐ ܡܘܠܐ. ܢܐ ܫܟܝܪܐ ܝܠܗ. ܠܐ ܒܪ. ܬܝ. ܡܘܪܝ، ܡܘܪܝ، ܒܪܬ ܚܠܬܐ، ܟܘܡ ܬܝ، ܡܘܪܝ ܡܨܒ. ܒܣ، ܒܣ ܡܘܪܝ، ܡܘܪܝ. ܒܪܬ ܚܠܬܐ، ܚܬܐ ܕܝܕܐ، ܟܘܬ. ܚܙܡܐ ܕܝܕܐ، ܟܘܡ ܬܝ، ܟܘܡ ܬܝ، عادي، عادي. ܣܢܐܦ، ܦܝܣܒܘܟ، ܡܣܢܓܪ. ܟܘܡ ܒܝܬ، ܟܘܡ ܒܝܬ، ܝܘܬܝܘܒ، ܢܬܦܠܝܟܣ، ܟܘܡ ܒܝܬ. ܡܓܐ؟ ܒܣ، ܒܣ ܡܘܪܝ، ܡܘܪܝ، ܡܘܪܝ. ܗܘܠܗ ܗܘܝܐ، ܗܘܝܐ ܡܢܝ، ܫܟܠܗ، ܫܟܠܗ ܟܘܡ ܒܝܬ، ܘܠܐ ܒܣ، ܒܣ، ܒܣ ܟܝ، ܒܣ ܟܝ ܚܠܬܐ. ܡܘܪܝ، ܡܘܪܝ، ܙܝ ܒܫܪܦ، ܒܪܬ ܚܠܬܐ ܕܝܕܐ، ܚܬܐ. ܝܥܢܝ، عادي، عادي، مستعد ܦܝܣܒܘܟ، ܡܣܢܓܪ، ܝܘܬܝܘܒ، ܟܠ ܚܕ ܡܢܕܝ، ܟܠ ܗܘܝܐ ܓܘ ܓܒܝ، ܟܠ ܚܕ ܓܘ ܓܒܝ. ܒܠܐ ܟܘܡ ܕܐܬ، ܟܣܠܢ ܡܘ ܡܘܢܐ. ܦܝܣܒܘܟ، ܦܝܣܒܘܟ، ܡܣܢܓܪ. ܠܐ، ܡܢ ܬܦܩ ܣܢܐܦ، ܣܢܐܦ. رقم، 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 رقم. ܗܘܝܐ، ܗܘܝܐ ܓܘ ܓܒܝ، ܘܫܟܠܗ معاملة، ܟܠ ܚܕ ܡܢܕܝ. ܐܝ ܒܠܐ. ܚܠܝ ܠܗ. ܒܣ رقم. ܐܝ، ܐܝ. ܒܣ رقم، ܣܢܐܦ ܕܝ. ܐܚܪܢܐ ܓܗܐ ܦܝܣܒܘܟ، ܦܝܣܒܘܟ، ܡܣܢܓܪ. ܒܣ ܚܕ. ܙܝ، مقدمات ܕܐ ܟܘܡ ܕܝ، ܒܪܬ ܚܠܬܐ، ܐܝܐ ܫܛܪܢܬܐ، ܒܪܬ ܚܠܬܐ ܕܝܕܐ، ܚܬܐ، ܟܠ ܚܙܡܐ ܕܝܕܐ ܬܘܝ عادي، عادي. ܡܢ، ܡܢ ܬܙܕ ܫܛܪܢܬܐ؟ ܬܡܐ ܬܝܒܐ ܝܢܐ، ܡܚܝ ܡܘܒܝܠ ܡܓܘܒ، ܠܐ، ܠܐ، ܒܣ. ܪܫܘܦܐ. ܪܫܘܦܐ ܡܘܕܝ؟ ܙܚ، ܙܚ. ܕܡܪ ܙܚ ܪܫܘܦܐ، ܪܫܘܦܐ. ܫܪܦ، ܫܪܦ، ܒܣ ܒܪܬ ܚܠܬܐ. ܕܘܪܝ، ܕܘܪܝ، ܒܣ ܕܘܪܝ. ܠܐ، ܚܒܪܝ، ܟܘܡ ܕܐ. ܒܣ ܕܘܪܝ، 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 ܒܣ ܕܘܪܝ، ܒܣ ܕܘܪܝ. ܕܐ ܒܣ ܚܕ ܩܡ ܙܡܢ ܚܒܪܐ. ܒܫܪܦ ܚܕ ܙܝ ܐܬܝ ܡܢ ܡܟܬܝ ܚܣܘܪܝ ܚܕܕܐ. ܗܕܟܐ ܒܪܬܐ ܠܐ ܬܦܩܐ ܒܐܝܕܘܟ ܚܫܚܐ. ܒܫܪܦ ܒܪܬ ܚܠܬܐ. ܟܡܐ ܫܟܠܢܐ ܐܢܐ ܘܐܬܝ ܘܐܝ ܘܒܪܬ ܚܠܬܐ ܕܝܕܐ ܡܚܕܕܐ. ܐܢܐ ܚܘܬܬܝ، ܐܒܐ ܠܐ. ܡܪܘ، ܠܐ ܬܚܙܝ ܡܘ. ܓܕ، ܒܣ ܐܝ ܒܪܬ ܚܠܬܐ ܕܝܕܐ. ܐܕܐ ܕܐܢܝ ܝܐ؟ ܐܢܝ ܠܐ. ܐܝ ܒܪܬ ܚܠܬܝ ܝܠܗ. ܐܝ ܒܠܘܙ ܕܝܕܝ ܝܠܗ. ܡܪܟܐ، ܡܪܟܐ. ܚܘܙܝ ܓܠܝܐ ܕܐܬܝ. يلا، ما تقول على أساس. ܟܦܢ ܡܝܬ ܓܠܝ ܩܠܝ. تحسن. ܐܝ ܩܠܝ بالعصر. ܐܠܐ ܡܢܘܟ. ܒܪܬ ܚܠܬܝ ܝܠܗ.